ଜାନଛ ଯେ, ମତେ ସେ କଥା କହିଦିଅ। ଆର୍ ନିନ୍ଦ କାଁ ଜାନେ, ଝାର୍ ଝୁର୍ ଭୋକ୍ କାଁ ଜାନେ, କଷା ପିତା ବୁଆ ଗୋ। ତମକେ ଆମେ ଆମର ମାଇ ଘରକେ ଟିକେ ଆନିଦେବ ବୋଲି ଆମେ ଡାକିଛୁଁ। ଆନିଦେମି। ତ ଆମର ସାଙ୍ଗେ ଏତ୍କି କାଁ ହେଲା ଯେ ଆମେ ଯୁକ୍ତି କରୁଛ? କାଁ ହେଲା ଯେ ତମେ ତ ଯାଇକରି ମୋର ମାଇ ଘରକେ ଟିକେ ଆନିଦେବ। ହେନ୍ତା ହେଇ ନାଇଁ ପାରେ ଗୋ କରା କାନୁ। କେନ୍ତା କରି ହେବା? ନନ୍ଦ ସୁତ କଲା କଣ୍ଢେଇ ମୋ, ନନ୍ଦ ସୁତ ନୀଳ ମାଧୋଇ। ୱା ଗୋ। ନନ୍ଦ ସୁତ କଲା କଣ୍ଢେଇ ଗୋ, ନନ୍ଦ ସୁତ ନୀଳ ମାଧୋଇ। ନନ୍ଦ ସୁତ କଲା କଣ୍ଢେଇ ମୋ, ନନ୍ଦ ସୁତ ନୀଳ ମାଧୋଇ। ଏ ମୁଇଁ କଥାଟେ କହେମି ଦେବ ବୁଝାଇ ଗୋ, ତମକୁ କଥାଟେ କହେମି ଦେବ ବୁଝାଇ ମା। ନନ୍ଦ ସୁତ କଲା କଣ୍ଢେଇ ମୋ, ନନ୍ଦ ସୁତ ନୀଳ ମାଧୋଇ। ନନ୍ଦ ସୁତ କଲା କଣ୍ଢେଇ ମୋ, ନନ୍ଦ ସୁତ ନୀଳ ମାଧୋଇ। ଆଗୋ କଲା କାହ୍ନୁ। ହଁ ଗୋ। ଆଗୋ ରାଧାକେ ତ ବୋଲୁଛ ମାଇ। ମାଇ ଠାନେ ପିରତି କାହିଁ ଗୋ, ମାଇ ଠାନେ ପିରତି କାହିଁ? ମାଇ ସାଙ୍ଗେ ପିରତି ଭାବ କାହିଁ ପାଇ ରଖ ମାଧବ, କାହିଁ ପାଇ ରଖ ମାଧବ? ଇ ରାଧାକେ ତ ବୋଲୁଛ ମାଇ, ମାଇ ଠାନେ ପିରତି କାହିଁ ଗୋ, ମାଇ ଠାନେ ପିରତି କାହିଁ? ମାଇ ସାଙ୍ଗେ ପିରତି ଭାବ କାହିଁ ପାଇ ରଖ ମାଧବ, କାହିଁ ପାଇ ରଖ ମାଧବ? କେ ରେ? ଆଗୋ ସେ ବିପିନ ବୋଲୁଛନ୍, ବୁଝେଇ ଦେବ ମତେ। ଗୋ ବିପିନ ବୋଲୁଛନ୍, ବୁଝେଇ ଦେବ ମତେ। ଇ ନନ୍ଦ ସୁତ କଲା କଣ୍ଢେଇ ମୋ, ନନ୍ଦ ସୁତ ନୀଳ ମାଧୋଇ। ନନ୍ଦ ସୁତ କଲା କଣ୍ଢେଇ ମୋ, ନନ୍ଦ ସୁତ ନୀଳ ମାଧୋଇ। ଇ କଥା କହିଦିଅ ଯେ ମୁଇଁ ତୁମର ମାଇକେ ଦବଡ଼ି ଦେବି, ନିଆଁ ଦେବି। ବୋଲେ ଏଇ କଥାଟା ଯଦି କହିଦେମୁ ବୋଲେ, ହଁ। ତୁମେ ମୋ ରାଧା ମାଇ ଘରକେ ଆଣିଦେବ ତ? ହଁ, ଅଲବତ। ବାବୁରେ, ତାହେଲେ କହିଦେମା ବେଲା। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା, ଆରେ ବୁଝାଇ କହିବି ଶୁଣ ଦୂତିକା। ହଇଗୋ। ଆ ରାଧା ଜନ୍ମିଥିଲେ ରାଇ ନାମରେ। ହଇ। ଆରେ ମୁଁ ଜନ୍ମିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣ। ସତୀ। ଆଗୋ ଯୁଗର ଶେଷରେ ମୋ ରାଇ ବୋଲୁଛନ୍ତି। କାଁ ବୋଲୁଛନ୍? ଆଗୋ ଯୁଗର ଶେଷରେ ମୋ ରାଇ ବୋଲୁଛନ୍ତି। କାଁ ବୋଲୁଛନ୍? କାଁ ବୋଲୁଛନ୍? ଦାମୋଦର, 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 ପ୍ରଭୁ ମୋତେ କୃପା ଛନ୍ଦ କର। ଦାମୋଦର, ଦାମୋଦର, ପ୍ରଭୁ ମୋତେ କୃପା ଛନ୍ଦ କର। ସଖା, ଇଟା ସେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥାରେ ବେଲା। ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧା ରାଇ ନାମରେ ଜନ୍ମ ହୋଇଥିଲେ, ଆର୍ କୃଷ୍ଣ ଦାମୋଦର ରୂପରେ ଜନ୍ମ ହୋଇଥିଲେ। ଦିନେ ରାଇ କାଁ ବୋଲୁଛନ୍? କାଁ ବୋଲୁଛନ୍? ହେ ପ୍ରଭୁ, ଆମର ସ୍ୱାମୀ ସ୍ତ୍ରୀ ହେବାର ତ ଯୁଗ ପଛେ ବିତିଗଲା, ହେଲେ ତୁମେ ମତେ ଗୁଟେ କଥାଟେ ଛନ୍ଦ କପାଟ କରି ରଖିଛ ବୋଇଲେ। କାଣା ବୋ? ଆଏ? କାଁଟା? ତାପରେ ଆଶ୍ଚର୍ଯ୍ୟ ହେଇକରି ଦାମୋଦର କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ସତୀ। ଆର୍ ରାଇ ବୋଲେ ପ୍ରଭୁ ଚୋର ପୀରତି। ହଏ ଗୋ। ଆର୍ କିପରି କହିବି ତାହା ଝଟତି ଯେ ମୁଁ କହିଲି ଶୁଣ ସହୀ। ସତୀ କାଁ? ଆଗୋ ସ୍ୱାମୀ ସ୍ତ୍ରୀ ମାନରେ ଚୋରା ପ୍ରୀତି ନାହିଁ। ଆଗୋ ସ୍ୱାମୀ ସ୍ତ୍ରୀ ମଧ୍ୟରେ ଚୋରା ପ୍ରୀତି ନାହିଁ। ହଏ ଗୋ। ଆର୍ ସଜନୀ ଗୋ, ଚାନ୍ଦ ମୁହିଁ ରସବତୀରେ ଥାଏ ଅନ୍ୟଠାରେ ଚୋରା ପ୍ରୀତି। ସଜନୀ ଗୋ, ଚାନ୍ଦ ମୁହିଁ ରସବତୀରେ ଥାଏ ଅନ୍ୟଠାରେ ଚୋରା ପ୍ରୀତି। ସଖା, ହେଲେ ବି ରାଇ ଜିଦ୍ ଧରି ବସିଛନ୍ ରେ ବେଲା। ନାଇଁ ପ୍ରଭୁ, ସେ ଚୁରା ପିରତି କେନ୍ତାଟା ଯେ ମତେ ଟିକେ ବତେଇ ଦିଅ ବୋଲଛନ୍। ଆଏଁ, ତାପରେ ଦାମୋଦର କାଁ ବୋଲୁଛନ୍? ନାଇଁ ଗୋ ରାଇ, ସ୍ୱାମୀ ସ୍ତ୍ରୀ ମଧ୍ୟରେ କେଭେ ଚୁରା ପିରତି ନାଇଁ ହୁଏ। ଚୁରା ପିରତି ଯେନ୍ଟା କି ଅଲଗା ମାନଙ୍କର ଦ୍ୱାରା ହେସି। ଆର୍ ଚୁରା ପିରତି ଗୁଟେ ଏନ୍ତା ଗୁଟେ ଜିନିଷଟେ, ଯଦି ପାଞ୍ଚ ଲୋକ୍ ଦେଖଲେ ବେଲେ ମୁହଁ ଦେଖେଇ ନାଇଁ ପାର। ଇଜ୍ଜତ ଯିବା ବୋଲିକରି କହେଲେ। ବାବୁରେ, ତେଣୁକରି ଦାମୋଦର କାଁ ବୋଲୁଛନ୍? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ ମାନ୍ୟରେ ମାଇଁ ଭଣଜା। ଆରେ ଚୁରା ପିରତି ହେବ ବଡ଼ ମଜା। ଆରେ ଗୋପେ ସିନା ଜାଣିବେ ମାଇଁ ଭଣଜା ଯେ ଆମେ ରାଇ ଦାମୋଦର। ଆଗୋ ଚୁରା ପ୍ରୀତି ଭାବ ଆରେ ଖଞ୍ଜିଲେ ଦଇବ। ଆଗୋ ଚୁରା ପ୍ରୀତି ଭାବ ଗୋ, ଆରେ ଖଞ୍ଜିଲେ ଦଇବ। ଆରେ ମାଇଠାରେ ଶ୍ରଦ୍ଧା ମୋର ଗୋ ଦୂତିକା। ଗଣେ ବିପିନ ପାବର। ଓଇ ଗୋ। ଦୂତୀ ଗୋ, ସଖୀ ଦାମୋଦର କାଁ ବୋଲୁଛନ୍? କାଁ ବୋଲୁଛନ୍? ସୁବାହୁ ଦ୍ୱାପରେ ତୁମେ ରାଧା ରୂପରେ ଜନ୍ମ ହେବ, ଆର୍ ମୁଇଁ କୃଷ୍ଣ ରୂପରେ ଜନ୍ମ ହେମି। ସେଠାନେ ଆମେ ମାଇଁ ଭଣଜା ହେମା, ଆର୍ ଚୁରା ପିରତି କର୍ମା ବୋଲି ଯେତେବେଲେ କହିଲି, ତାପରେ ରାଇ ବୁଝି ପାରିଲେ। ହେଥିର୍ ଲାଗି ବୋଲି କରି ମୋ ରାଧା ମାଇକେ ମୁଇଁ ଭଲ ପାଉଛେଁ। ଆର୍ ତୁମର ମାଇଁ? ମତେ ବି ଭଲ ପାଉଛନ୍।